Namo tassa bhagavato arahato sammāsambuddhassa. အနုမောဒနာ ဝမ်းမြောက်ကြောင်း ဂါထာတော်ပါဗျာ။ Abhūsaṃ paramabhūsaṃ sāsane supatiṭṭhitaṃ, tasmā kalyāṇasaṅgappā anumodantu sādhavo. Bhonto asamaye padhampesu, အခေတ်ရောက်လာ များစွာ စုပေါင်းအို သူတော်ကောင်းတို့၊ Bhūsaṃ ခက်ခဲမှုများ လွန်ကျော်လွှား၍၊ ထင်ရှားပေါ်လာ၏ ပူဇော်ဖွယ် မင်္ဂလာကြီးသည်၊ အဟော မြတ်လတ်ဆုံးလျှင် မြင်ကြသူ သူတော်စင်တို့၊ ကြည်ရွှင်စွာ စိတ်မြတ်စွာဖြင့် အံ့ဩချီးမွမ်းထိုက်လှပါပြီစွာတကား။ Paramabhūsaṃ အမိသာ ပူဇာမင်္ဂလာထက်၊ မှန်စွာခေါ်ထုတ် အမြတ်ဆုံးသော ဓမ္မပူဇာကြီးပါတကား။ သာသနေ သမ္မာသမ္ဗုဒ္ဓ တုလထောကောင်း၊ ဓမ္မောရှောင်က စောနေနတ်မြတ်ဘုရား၏၊ တောက်ကြွလျင်ဖြာ သာသနာတော်မြတ်ကြီး၌ Supatiṭṭhitaṃ မန္တလေးမြို့ ချမ်းအေးသာစံမြို့နယ်၊ သီရိဟိမာနရပ်ကွက် ပလိုင်းရပ် ပလိုင်းဓမ္မာရုံ၊ ဆုတောင်းပြည့် မြတ်စွာဘုရား ရှေ့မှောက်တော်၌ ရဟန်းရှင်လူအများ ပြည်သူတို့က ပဋ္ဌာန်းပူဇော်ဖွယ် ပြုလုပ်ခြင်းတည်းဟူသော ကုသိုလ်မျိုးကို စိုက်ပျိုးတည်ထောင်အပ်လေပြီတကား။ Tasmā ထိုသို့ စိုက်ပျိုးတည်ထောင်အပ်ပြီးသည်၏ အဖြစ်ကြောင့်၊ Kalyāṇasaṅgappā တင့်တယ်လျောက်ပတ် လွန်ကောင်းမြတ်သည်၊ အလျက်လျက်ထဲလျှင် စိတ်အကြံအစည် အလေးလေးအဝဝ ကိုယ်စီကိုယ်ငါ ရှိကြပါစေကုန်သော။ Sādhavo ပဋ္ဌာန်းပွဲသို့ အခေတ်ရောက်လာ များစွာစုပေါင်း သူတော်ကောင်းတို့သည်၊ Bhūsaṃ အလိုတွင် ထိတ်ခေါင်သူ မရှင်နိမိတ်ဆောင်သည်၊ အရိပ်ယောင်ထူးခဲ့၏ ပဋ္ဌာန်းပူဇော်ပွဲကြီးကို၊ Anumodantu အဖန်ဖန် ဝမ်းမြောက်ကြပါစေကုန်သတည်း။ Anumodantu သဘောကျကြည်လင် သောမန ပေရှင် ဇောဟရိယ မနတိအစဉ်ဖြင့်၊ တရွှင်ရွှင် တဖိတ်ဖိတ် နှစ်သိမ့်လျင်စွာ၊ သာဓုသံ သုံးကြိမ်ဖြာလျက်၊ ဤကမ္ဘာမြေ တုန်ဟိလောက်အောင် ညီညာစွာ သံစုံတီး၍မို့၊ ဝမ်းမြောက်ကြည် ဝမ်းမြောက်ကြပါစေကုန်သတည်း။ သာ